କାଳିଆ ଶାନ୍ତ ଝିଅଟା ମୋର ସେଠି କେଡ଼େ ବିପଦରେ ପଡ଼ିଛି। ତମେ ଯଦି ସାହା ନ ହବ ତମ ପ୍ରଭୁ ବଳିଆରେ କଳଙ୍କ ଲାଗିଯିବ। ପ୍ରଭୁ କଳଙ୍କ ଲାଗିଯିବ। ଏ କାଳିଆ ଶାନ୍ତ ମୁଁ ତମକୁ ଗୁହାରି କରୁଛି, ଝିଅଟାକୁ ତମେ ଉଦ୍ଧାର କର ଶାନ୍ତେ, ଉଦ୍ଧାର କର। କୁଆ ଶବ୍ଦ ଠାକୁରେ, ମୋ ଡାକ ଶୁଣିଛ ଠାକୁରେ, ମୋ ଡାକ ଶୁଣିଛ। ଧନ୍ୟ ଜଗନ୍ନାଥ, ଧନ୍ୟ ତମ ମହିମା, ଧନ୍ୟ ତମ ମହିମା। ଜଗନ୍ନାଥ ଝିଅଟାକୁ କଣ ଦେଇଛ? ପୁଅ ଦେଇଛ ନା ଝିଅ ଦେଇଛ? କୁହ ଜଗନ୍ନାଥ, କୁହ। ନା ଏଠି ଆଉ ଅପେକ୍ଷା କଲେ ହବନି, ମୁଁ ଯାଇ ଦେଖେ ମୋର ନାତି ହେଇଛି ନା ନାତୁଣୀ ହେଇଛି। ତୋର ପୁଅ ହେଇଛି ନା ଝିଅ? ପୁଅଟି ହେଇଛି। ପୁଅ ଏ ଡାକବାଲା ମରାଠୀ ମହନ୍ତର ଆଜି ନାତିଟେ ହେଇଛି, ନାତିଟେ। ଦେଖ ଦେଖ ଆଜି ମୋ ନାତି ହେଇଛି। ଏ ମମତା ଦେଲୁ ସେ ଛୁଆଟାକୁ ଦେ, ମୋ ଘରକୁ ଦେ। ଏ ଛାତିରେ ଚାପି ଧରି ଗେଲ କରିବାକୁ ଭାରି ଇଚ୍ଛା ଅଛି। ମମତା ଆରେ ପିଲାଟା ତ ଭାରି ଗୁଲଗାଲିଆ ହେଇଛି। ଆରେ ମୋ ଧନଟା, ମୋ ଛାତିଆଟା। ଏ ମମତା ମୁଁ ଆଜି ଧନ୍ୟ ହେଇଯାଇଛି ନା ମମତା, ଧନ୍ୟ ହେଇଯାଇଛି। ଆରେ ତୁ କାହିଁ କାନ୍ଦୁଛୁ? କାହିଁ କାନ୍ଦୁଛୁ? ଆରେ ତୋ ବୁଢା ସାଙ୍ଗଟାଙ୍କର ଅପେକ୍ଷା କରିଥିଲା ତୋ ସହିତ ଖେଳିବା ପାଇଁ। ମୋ କୁନି ସାଙ୍ଗ କେତେବେଳେ ଆସିବ? କାନ୍ଦୁଛୁ କାହିଁକି? ଆମେ କି ଖେଳ ଖେଳିବା ଜାଣିଛୁ? ଆରେ ଅଜାଣତି ଖେଳ। ହାତୀ ନେ ଘୋଡା ନେ ମୋ ପିକାଳି ବଜେଇ ଦେ। ପୁଣି କାନ୍ଦୁଛୁ? କାହିଁ କାନ୍ଦୁଛୁ? ଓହୋ ତୋତେ ଭୋକ ହେଲାଣି ବୋଧେ। ଜାଣିଲି। ମମତା, ଏ ମମତା ନେଲୁ ନେ ତୋ ଛାତିରେ ବହି ଯାଉଥିବା ସେ ଅମୃତ ଟିକକୁ ତା ଶୁଖିଲା ଓଠରେ ଦେ। ନେ ମମତା ନେ। ନାଇଁ ମଉସା ନାଇଁ। କଣ କହିଲ? ଇଏ ପିଲାଟା ଅମୃତ ପିଇବା ଦରକାର ନାହିଁ, ଇଏ ପିଲାଟା ବିଷ ପିଇବା ଦରକାର। ତୁ ପରା ଗୋଟେ ମା, ତୁ ଏମିତି କାହିଁକି କହୁଛୁ? ହଁ ମଉସା, ମୁଁ ହଉଛି ଗୋଟେ କୁଆରୀ ମା। ଆଉ ଏ ସମାଜରେ ପ୍ରତ୍ୟେକ କୁଆରୀ ମା ମାନଙ୍କର ପରିଚୟ ହେଲା ସେମାନେ ହଉଛନ୍ତି ଚରିତ୍ରହୀନ। ତମେ ମଉସା କୁହ, ଏ ଚରିତ୍ରହୀନ ପରିଚୟ ନେଇ ମୁଁ କଣ ବାଟ ଚାଲିପାରିବି? ମିଛ ସିନ୍ଦୁର, ମିଛ ସଂସାର, ପାପର ବୋଝକୁ ମୁଣ୍ଡରେ ମୁଣ୍ଡେଇ ମୁଁ କଣ ପବିତ୍ର ମାଟିରେ ପାଦ ଧୋଇ ବାଟ ଚାଲିପାରିବି? ମୁଁ ପାରିବିନି ମଉସା, ମୁଁ ପାରିବିନି। ତାହେଲେ ତୁ କଣ ଚାହୁଁଛୁ? ସେ ପିଲାଟାକୁ ତମେ ମାରିଦିଅ। ନା ମୁଁ ପାରିବିନି। ଆରେ ଏତେ ବଡ ପାପ କରିପାରିବିନି। ଏଇ ପାଣି ହାଣ୍ଡିର ଛୁଆଟାକୁ
ए पानी आंटीर छुआटा को मारी मु एते बड़ पाप करि परिबिनी ममता एते बड़ पाप करि परिबिनी मौसा ये पिलाटा बंची रहिले सारा जीवन मु लुह न कांदी लहू कांदीबी काली सकाळे ये पिलाटा बड़ हबो तापरे ता बापर परिचय खोजिबो को मौसा मु ताकू की उत्तर देबी ये सागो सती माने समस्त जेते बेले ताकू काली अणबकुआ कही चिड़ेबे मु ताकू कोण कही बुझेई देबी ताकू एया कहबी ना तो बापा अछंती बेली तू अणबकुआ नुहे मो चरित्र को नहीं ये पिला मते संदेह करिबो मते चरित्रहीन बेली कहबो को मौसा मु चरित्रहीनर परिचय नहीं मु कोण बंची परिबिनी मौसा मु परिबिनी ममता तू যদি পারিবনি মু বে পারিবিনি কাহিকি না এই মরাঠি মহাতটা ছোটরু বড় হই আজি বুড়া হই গলানি এই সমাজর নীতি নিয়ম পরম্পরা সব বুঝি সাইলানি ହେଲେ ହିନ୍ଦୁ ମତରେ ଗରୁଟା ଯେତେ କୌଶଇ ଖାନାକୁ ଯାଏ ତା ପୂର୍ବରୁ ତା ମାଲିକଟା ତୋରାଣୀ ମୁଣ୍ଡେ ଦେଇଥାଏ ଆଉ ଏଇ ମଣିଷଟା ଯେତେ ମରିବାକୁ ଯାଇଥାଏ ତା ବନ୍ଧୁ ବାନ୍ଧବ ଜ୍ଞାତି କୁଟୁବ ସମସ୍ତେ ତା ମୁହଁରେ ନିର୍ମାଲ୍ୟ ଜଳ ଟିକେ ଦେଇଥାନ୍ତି ये पाप गर्भर पाप पिंडुलाटा को तमे मारी दे मते तमे पाप मुक्त कर मौसा मु तमको हाथ जोड़ुची मु तम गोड़ मारी देवी निश्चय मारी देवी छुआटा को हेले राति पाइबा पूर्वरु तो पेटरे बढ़िथिबा एही पापर पिंडुलाटाକୁ मारी देई तोते एही पाप मुक्त करि देबी हां पाप मुक्त करि देबी एटा मारी देबी हां एटा को मारी देबी हेले केमिति मारिबी ना भरा नइले बसई देबी ना पोखरीरे बुड़ाई देबी ना बिल्लुआ कुकुर मुहरे पोपाड़ी देवी जे चुली चुली रक्ताक्त करी खाई जेते ए ममता नहीं मौसा तम चाहे तमे सही करो किंतु ये पिलाटा मरी जीवा दरकार मौसा ये पिलाटा मरी जीवा दरकार तू परा ता मा तू परा ता मा नहीं मौसा नहीं वो पारी भी नहीं काम मुता तो काम तो सरी गला देसाई छुआटा को मु से बिल्लुआ कुकुर मुहरे फेंकी देबी ममता काहे के नहीं पारिबनी अरे एबे परा कहतिलु से पिलाटा को मारी दे बोली एटा तो काहे के नहीं पारिबनी काहे कि ना मु मा